ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃድረት ሰላመትና ትከበተ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከዘባዕበ አርእሱ እግል አንብት። መህረጃን ኤሪትርያ 2025 ዮም ምሴት እብ ነያረት ተመ። መሕበር መደርሲን ኤሪትርያ ሳምናይ ሙእተመሩ ሰርገለ። እት ጋድም ሐሊብ ምዴርየት አፍዐበት መርከዝ መራቀበት አንበጣ ባዶክታ በነ። ድወል ኦሮባ አስክ ዩክሬን ለነድአሃ ሰዳይት ክም ለአተላልያሃ አትአመረያ። ተንዛንያ ወብሩንዲ ሽቅየት ሰከት ባቡር ጥውርት ክም ለአነብታ ሐበረያ። ሩስያ መጃል ፈዳእ እግል ትጠውር ለክስአት ረአስ ማል ክም ተዓቤ ሐበረት። ተፋሲል አክባር። ዲብ ዮም 9 ኦገስቲ እብ ርኢስ እስያስ አፍወርቂ ለትከሰተ መህረጃን ኤሪትርያ 2025 ዮም ምን ገጽ እምሱይ ተመ። ዲባ እብ ዕፌ ሕላይ ስስዒት ዓዳት ለአተሌት ዓደት ካቲመ፣ ውዘራእ ለብእቶም ውቁላም ሰብ ሰልጠት ሕኩመት፣ ጀብሀት ወወካይል አቃሊም ወብዕድ ጀሃት ወብዝሓም መዋጥኒን ሓድራም ዐለው። መፈወድ ዓዳት ወርያደት ሰፊር ዘመዴ ተክሌ እተ አስመዐ ከሊመት፣ ክል አምዕል እግላ ልትዛየሮ ሐድ 50,000 ቤጽሐት እግል ትትሐደር ለገብአ መዳሊት ቀሊል ክም ኢኮን እንዴ ሐበራ፣ ዲብ ረአስላ ልጃን ወብዕዳት ናይ ሽቁል ውሕዳት ለቀደመው ዶር፣ ሸዐብመ ለለአሸንን ናይ ሕሽመት ሕድ ዓዳቱ ሸሪፍ ዲብ ዐውቴ መህረጃን ለልትሐመድ ዶር ክም ዐለ እግሉ እንዴ ወድሐ፣ መሃምና እብ ዐውቴ እትሙማም ህሌና እግል ልትበሀል ክም ልትቀደር ሸርሐ። መህረጃናትና ለመጽእ አጅያል ለደርስ ምኑ፣ ዲብ ናይ ሕበር ቀዳም ወናይላ መጽእ ሙጅተማዕ ኤሪትርያ ሰበት ከድም ለአበስጥ ናይ ወጠን ዐግሎ ክምቱ ለሐበራ ሰፊር ዘመዴ፣ መህረጃን ወጠን ዲብ አስበቆት አፍካር ሸባብ ወአጀኒት ዶር ዐቢ ክም ቀደማ ወእግል ኤሪትርያ ዲባ ሐቴ ሐረት ክም ጀምዐያ አፍሀማ። ፈናን ሰለሙን ድራር ዲባ ቀደመዩ ተቅሪር፣ መህረጃን እብ 19 ለጅነት ለገብአ ወራታት ለዐለ እግሉ መካስብ ወእግል ልትሰያሕ ለቡ ንቃጥ እንዴ ዘክራ፣ ዮም ዓመት እብ ወግም ዝያድ ሚልዮን ቤጽሐት ክም ዛየረው ሐበራ። እት ደንጎባ እግል መሻርከት አቃሊም ወእግል ዐውቴ ናይላ መህረጃን ለአከድመያ ጀሃት እብ ቀደመው ዶር ሸሃዳት ተሄባ። እት መህረጃን ኤሪትርያ 2025 እብ ኩሉ ቀውምያት ለአትቀደማ በህል ነባሪ አርድየት አምር ዲብ ጂል ሐዲስ ክም ከልቃ ዲባ መጃል ለአሸቁ ሰብ መቅደረት ሸርሐው። ነፈር ለጅነት መመቅረሐይት በህል ነባሪ አሰይድ መሐመድ ሰዒድ ዑስማን ዲባ ሀበያ ሐብሬ፣ በህል ነባሪ አሳሰ ኩሉ አምር ወብስር ሰበት ቱ፣ ሙጅተማዕ ሰዋልፉ እንዴ ሐፍዛ እግል ሊጊስ እግል ለአትናይት ዲብ ሰነት 2004 እብ ክልኤ ቀውምየት ክም አንበታ እንዴ ሸርሐ፣ ዲብ መህረጃን ሰነት 2025 ኩለን ቀውምያት ለሻረከየ እቱ በራምጅ ክም ትቀደመ አፍሀመ። ዮም ዓመት ምን ኩሉ አቃሊም ለመጽአው 331 ሰብ መቅደረት በህል ነባሪ ለትሐደራ ሐድ 2500 ሸዐብ ለዐፈዩ፣ እብ ሙነት ወሲቶ ዓዳት ለተላ በራምጅ በህል ነባሪ ክም ትቀደመ ለሐበረ አሰይድ መሐመድ ሰዒድ፣ ዲባ መጽእ ወክድ እበ ሔሳ አግቡይ እግል ልትቀደም አቃሊም ወለከስሰን ጀሃት እግል ልክደመ፣ ለዐባዪ ቄድረት በህል ነባሪ አትናያት እግል ልርከቦ ትፋና። መስኡል ልጅነት በህል ነባሪ አቅሊም ቅብለት በሐር ቀያሕ ሰይድ ፍጹም ዘከርያስ እብ ጀህቱ፣ በህል ነባሪ በክት እግል ልርከብ ወልትሐፈዝ ገብእ ለሀላ ጅህድ እንዴ ሐመደ፣ ዮም ዓመት ለትቀደመ በህል ነባሪ ወዐዋዲ አቃሊም ቅብለት በሐር ቀያሕ ዝያድ ክልኦት ወሬሕ ድራሰት ለገብአት እቱ ከምቱ እንዴ ሸርሐ፣ ምን ታእሪክ ፈራሰት ወስሙድ ለልትበገስ ናይ ህዳይ ዕሬ ወብዕድ ለከምከመ ክም ዐለ አብርሀ። መሕበር መደርሲን ኤሪትርያ ዲብ ዮም 15 ወ16 ኦገስት እት አስመራ ሳምናይ ሙእተመሩ ሰርገላ። እታ መስኡሊን አቅሳም ወአፍርዓት አቃሊም ወውዛረት ተዕሊም ወአንፋር መሕበር ለአሻረከው እቱ ሙእተመር፣ ረኢስ መሕበር መምህር ስምኦን መሓሪ ዲብ አስመዐ ከሊመት፣ ታሪክ ወሀደፍ መሕበር ወለሐልፈዩ መራሕል ለረከዘት ከሊመት፣ ለሀደፍ ሙደርሲን ሕድ እግል ለአምሮ፣ ውሕደቶም እግል ለአተርዶ፣ አፍካር እግል ልትባደሎ ወለአመሕብሮ፣ ወእት ሕፍዘት ሰዋልፍ ወቀድያት ወጠን እግል ለገብእ ህድግ ክም ከምክም ሐበራ። መሕበር መደርሲን ሐቆ ሕርየት ዲብ ሰነት 1991 እብ ቃኑን መዐደይ ኤሪትርያ ማደት 404 እብ ሐዲስ ክም መሕበር ሑር እንዴ ቄመ ወራታቱ ሰርግል ክም ሀላ እንዴ ሐበራ፣ ዲብ ሰነት 1996 ነፈር መነዘመት ተዕሊም አፍሪቅያ ክም ገብአ አብርሃ። ታክያት ጠወሮት መቅደረት አዳም ሙደርሲን ከምቶም ለሸርሐ ወኪል ውዛረት ተዕሊም አሰይድ ጴጥሮስ ሀይለማርያም፣ ሕኩመት ሙደርሲን እብ ዐደድ ወበቃዐት እግል ልዕበው ዲብ ከድም ክም ህሌት አፍሀመ። እት ደንጎባ ልጅነት ተንፊዝየት ወመስኡሊን መሕበር ዲብ አቃሊም ተቃሪር ለትሰርገለ ወራታት ሐቆላ ቀደመው፣ መሻረከት ለሙእተመር ዲብ ስታት ደስቱር ሐቆላ ሀድገው፣ ለመጽእ ሰለስ ሰነት ለትሸቄ ልጅነት ተንፊዝየት ሐረው። መሕበር መደርሲን ኤሪትርያ 67 ሰነት ለወዳ መሕበር ዲብ ገብእ፣ አስክ እላ ሐድ 30,000 ነፈር ቡ። እት አቅሊም ቅብለት በሐር ቀያሕ ምዴርየት አፍዐበት እብ መክተብ መርከዚ ውዛረት ሐርስ መታብዐት ለትገብእ እግሉ፣ ዲብ እዳረት ዳሕየት ጋድም ሐሊብ ልትበኔ ለጸንሐ መርከዝ መራቀበት አንበጣ ባዶብ ሳብት ተመ። መርከዝ መራቀበት አንበጣ ባዶብ ጋድም ሐሊብ ምን መዲነት አፍዐበት ሐድ 60 ኪሎ ሜትር እንክር ምፍጋር ጸሓይ ራይም ለሀላ እት ገብእ፣ ዲብ ግርበት ሰነት 2024 ለአንበታ ወራታት ብንየቱ እት ቀበት ሰብዕ ወሬሕ ከም ተመ፣ መስኡል እዳረት ወማልየት ውዛረት ሐርስ አሰይድ ኤፍሬም ክፍሉ ሐበራ። ወራት ብናእላ መርከዝ አግዳ እብ አንፋር ቅዋት ድፋዕ ኤሪትርያ ለትሰርገለት ዲብ ገብእ፣ ሸሪከት ብናእ ሰገን ምሽሮዕ ዐዲ ሀሎ፣ ዕልብ ክልኤ ወሰለስ ወመክተብ ብናእ ሀይአት አርካን ውዛረት ድፋዕ ዲብ ተክጢጥ፣ መታብዐት ወአታማም ዶሮም ዛይድ ክም ዐላ አሰይድ ኤፍሬም አብርሃ። ስካን ወመስኡሊን ምዴርየት አፍዐበት እብ ፍንቱይ ህዬ ስካን እዳረት ዳሕየት ጋድም ሐሊብ፣ እሊ መብና ለዲብ መዳፍዐት ወመራቀበት ወራር አንበጣ ገብእ ለዐላ ጅህድ ትሩድ ሳድፍ ለዐላ መታክል ክም አርሀዩ አብርሃ። ዲብ ወራታት ብንየት ለመርከዝ ለአሻረከው ሜርሐት ወአንፋር ዲብላ ሽቅል ዶር ምህም ለአግዴት ውሕደት ቅዋት ድፋዕ እብ ጀህቶም፣ ለሽቅል ክቡድ ምንመ ዐላ፣ ዲብ ደንጎባ እብ ዐውቴ ሰበት ተመ ክም ሐበነዮም ሸርሐው። ዓደት መትመሞ ብንየት ለመርከዝ ከሚስ 14 ኦገስት ዲብ አፍዐበት እብ በርናምጅ አትፋግዖት ናይረት ዐለት። ምተቅብለትና ሐቆለ ሐጫር መተዕዲት ሙሲቀት ህዬ ዲብ አክባር ካርጅ እግል ንትዐዴ። ድወል አውሮጳ እት ዩክሬን ለነደአሀ ሰዳይት እበ ደቀበት ገበይ ክም ለአተላልያሀ እብ ድግማን አትአመረያ። እግል ዩክሬን አስክ ደንጎባ ደማነት አምን ክም ለህይባ ለሸርሐያ ጀርመን፣ ፈረንሳ፣ ብሪጣንያ፣ ፖላንዲ ወፊንላንዲ ለብእተን ድወል አውሮጳ ለሰዳይት ዐስከርየት እብ ነውዕየት ወቅያስ እግል ለአደቅባሀ ክም ተን ሻርሐት ህለያ። ለድወል እሊ ለሐበረያ ሐቆላ ርኢስ ዶናልድ ትራምፕ ወርኢስ ቭላድሚር ፑቲን ለሐርብ እብ ሰላም እግል ለአክትም ለወደው ህድግ ቱ። እብሊ ህዬ ለድወል ለሐርብ እብ ህድግ እግል ልስከብ ምራድ ልግባእ ወመባደረት ክም አለበን ለወድሕ ክምቱ ምተቅብለት ሐበረው። ርኢስ ፑቲን ድወል አውሮጳ ለእንቡት ሀላ መባደራት ዲብሎማስየት እግል ለዐንቅፋ እግል ኢልትበገሳ ምስል ርኢስ ትራምፕ ሐቆላ ወደያ ህድግ ዲበ ሀበዩ ሸሬሕ ክም ትላካ ልትዘከር። ሩስያ እግል ዩክሬን ለትገብእ ሰዳይት ምን አግዳ አስባብ ናይላ ሰለስ ሰነት እድውር ለህላ ሐርብ ዩክሬን ከምታ ትሸሬሕ። ተንዛንያ ወብሩንዲ ሽቅየት ስከት ባቡር ጥውርት ክም አንበታያ ሐበረያ። እሊ ናይ ዝያድ 2 ቢልዮን ዶላር ምሽሮዕ ምውዳቅ ጸሓይ ተንዛንያ ምስል ምፍጋር ጸሓይ ብሩንዲ ለልአትራክብ ክምቱ ሰብ መዝ ክልኤ ለደውለት ሸርሐው። ለ204 ኪሎ ሜትር ለሪማ ስከት ዲብ ቀበት 5 ሰነት እግል ትትመም ክም ትቀድር ለሰብለ ሰልጠት ሕቡራም ህለው። ለምሽሮዕ ክም ተመ፣ ሐረከት ምን ወአስክ ክልኤ ለደውለት እግል ቲዚድ ወወራታት ትጃረት እግል ልትደቀብ ክምቱ ልትሀደግ። እግል ክልኤ ለደውለት ሌጠ እንዴ ኢገብእ፣ አህምየቱ ዲባ መንጠቀትመ ቀላል ክም ኢኮን ሕኩመት ተንዛንያ ወብሩንዲ ሕቡራት ህለያ። ሩስያ መጃል ፈዳእ እግል ተጠውር ለአትወድያ ክሰአት ረአስ ማል ክም ተዐቤ ሐበረት። ክም ክፋል በራምጅ ዲብ ሰነት 2036 ዲብ ፕላኔት ቬኑስ ናይ ድራሰት ዐጀል ክም ትለአከት መርከዝ ብሑስ ፈዳእ ሩስያ ሸርሐ። ለመርከዝ እግል ፈዓልየት ለስታት ወራታት ድራሰት እንቡት ክም ሀለ እንዴ ሸርሐ፣ ዲብ ወክዱ ክም ልትሰርገል አፍሀመ። ለበራምጅ ሄራር መጃል ፈዳእ ሩስያ ገጽ ቀደም ለአሰንት ክምቱ ለሸርሐው ሰብ ስልጠት ለዐድ፣ ሜዛንየት ብዝሔት ፋግረት እግሉ ክም ህሌት ሐበረው። ሩስያ መጃል ፈዳአ እግል ትጠውር ዶር ሰኒ ለቡ ሄራር ምና ትሰጅል ለሀለያ ድወል ክምታ ተቃሪር ለሐብር። ምተቅብለትና አክባር ቀደም አትምም፣ አርእስ አክባር እግል እድገም እግልኩም። መህረጃን ኤሪትርያ 2025 ዮም ምሴት ተመ። ማሕበር መደርሲን ኤሪትርያ ሳምናይ ሙእተመሩ ሰርገላ። እት ጋድም ሐሊብ ምዴርየት አፍዐበት መርከዝ መራቀበት አንበጣ ባዶብ በና። ድወል ኦሮፓ አስክ ዩክሬን ለነድአህ ሰዳይት ክም ለአተላልያሃ አትአመረያ። ተንዛንያ ወብሩንዲ ሽቅየት ስከት ባቡር ጥውርት ክም ለአነብተ ሐበረያ። ሩስያ መጃል ፈዳአ እግል ትጠውር ክስአት ረአስ ማል ክም ተዐቤ ሐበረት። ሓይሳም ወሓይሳት ምተቅበለትና አክባር ዲብ ለተማም ምስለ ተሌ በራምጃትና መታብዐት በኪተት ዲብ ንተምኔ ንሳራሕ።